ၶႃႈလႆႈမေးၶႃႈယဝ်ႉ ၸိုဝ်ႈမေးၶႃႈ ၸိုဝ်ႈၼၢင်းမူၺ်ဝၼ်းၶႃႈ။ ၵွင်ႈႁႅပ်ႉပီႇဢႃႈ။ ဢိမ်ႇၵၼ်။ သူၺ်ၼႃႇ။ ၶိုၼ်ႈတွႆႇ ၶိုၼ်ႈတွႆႇ။ ဢူဝ်ႈၶႃႈ ပဵၼ်ပီႈသၢဝ်ဢွၵ်ႇၼႆယဝ်ႉ။ ယႃႇပၼ်ၸပ်းဢလၢၼ်ႇၼႃႇ။ ႁႂ်ႈပဵၼ်ၵူၼ်းၼိပ်ႉၸႃႉၶဝ် ဢဝ်တူၺ်းၶဝ်ပုၼ်ႉ။ ဢၼ်တီႈၼိုင်ႈၼၼ်ႉ။ ဝႃႈလႄႈ ၸွမ်းပိူၼ်ႈၼႂ်းဝၢၼ်ႈႁႆႈဢေႃႈ။ ၵေႃႈလဵဝ် မၼ်းမီးသင်။ ႁႄႇလူဝ်ႇ ႁႄႇလူဝ်ႇ။ ႁႅင်းၶႅင်ႇ ၶႅင်ႇ ၽၢၼ်ႇသိုပ်ႇၶဝ် မၼ်းပဵၼ်ၽေးၶဝ်။ သႂ်ႇၶၢဝ်မႄႈ ၸွမ်းမူတ်းယဝ်ႉလႄႈ။ ၼမ်ႉသႅတ်ႉၸၢၼ် ၶဝ်ဝႃႈၼၼ်ႉဢေႃႈ။